ଆଜ୍ଞା ନମସ୍କାର। ଆସୁନ୍ ଆଜି ଫେର୍ ଥରେ ସୁଟ୍ ପିସ୍‌ର ଷ୍ଟକ୍ ଦେଖମା। ଭିଡ଼ିଓରେ ଯେନ୍ ସୁଟ୍ ପିସ୍ ଦେଖେଇଥିଲା, ସେଟା ପ୍ରାୟ ଡିଜାଇନ୍ ମାନ ସବୁ ଡିଜାଇନ୍ କଟ୍ ହେଇଗଲା। ଆଉ ଏବେ ଫେର୍ ଥରେ ସୁଟ୍ ପିସ୍‌ର ଷ୍ଟକ୍ ଫେର୍ ପଲେଇ ଆସିଛେ ଆମର୍ ପାଖେ ଏବେ। ବଢ଼ିଆ ବଢ଼ିଆ ଡିଜାଇନ୍ ଆଇଛେ, ଯେନ୍ଟା ଷ୍ଟକ୍ ଆଉଟ୍ ହେଇଗଲା, ସେଇ ରିପିଟ୍ ଫେର୍ ଡିଜାଇନ୍ ରିପିଟ୍ ଆଇଛେ। ଆଉ ନୂଆ ନୂଆ କଲର୍ ଫେର୍ କିଛି ଆସିଛେ, ଚାଲୁନ୍ ଆଜି ଦେଖମା। ବଢ଼ିଆ, ବହୁତ ସୁନ୍ଦର ସୁନ୍ଦର ଡିଜାଇନ୍ ଅଛେ ଆଉ ଡିମାଣ୍ଡ, ଆମର ରେସ୍ପନ୍ସ ବି ବହୁତ ବଢ଼ିଆ ହେଲା। ଅନଲାଇନ୍ ଅଫଲାଇନ୍ ବହୁତ ବଢ଼ିଆ ରେସ୍ପନ୍ସ ହେଲା। ଆଉ ସମସ୍ତେ ବଢ଼ିଆ ଅନଲାଇନ୍ ବି ଆମକୁ ବହୁତ ସପୋର୍ଟ କଲେ ଆଉ ଅଫଲାଇନ୍ ବି ବହୁତ ସପୋର୍ଟ କଲେ ସମସ୍ତେ। ବଢ଼ିଆ ଅର୍ଡ଼ର, ବହୁତ ବଢ଼ିଆ ଆସଲା। ଇଟା ବ୍ଲୁରେ ଏତେ ଡିମାଣ୍ଡ ଆସଲା, ପୁରା ଦୁଇ ପିସ୍ ଆସିଥିଲା, ଦୁଇଟା ଷ୍ଟକ୍ ଆଉଟ୍ ହେଇଗଲା ସାଙ୍ଗେ ସାଙ୍ଗେ। ସେଇ ଗୁଟେ ଦିନରେ ହିଁ ଆମର ବୁକ୍ ହେଇଗଲା ବ୍ଲୁ କଲର୍‌ଟା। ଏଟା ଯେନ୍ଟା କି ବ୍ଲୁ କଲର୍‌ରେ ଆମର ଫିର୍ ତିନ୍ ପିସ୍ ପଲେଇ ଆଇଛେ, ଖାଲି ସ୍ପେଶାଲ ବ୍ଲୁରେ। ବ୍ଲୁରେ ଏସ୍ ଡିଜାଇନର ଯେନ୍ ଆମେ ଦେଖିଥିଲା ପ୍ରିଭିୟସ୍ ଭିଡ଼ିଓରେ 3000 ବାଲା, ଏଟା ଫିର୍ ତିନ୍ ପିସ୍, ଗୁଟେ କଲର୍‌ର ତିନ୍ ପିସ୍ ପଲେଇ ଆସିଛେ ଦେଖୁନ୍। ଆଉ ଇ କଲର୍‌ର ଗୁଟେ ଡିମାଣ୍ଡ ବହୁତ ଥିଲା, baby pink, light pink, light pink ବୋଲି ବହୁତ ଆମକୁ ଅନଲାଇନରେ ରିପ୍ଲାଏ ଆସିଥିଲା, ଯେନ୍ଟା କି ଆମେ ନେକ୍ସଟ ଭିଡ଼ିଓରେ ନା ଥାଇ ଏସ୍ ଡିଜାଇନର ନାଇଁ ମିଲଲା। ଇଥର ଲାଇଟ୍ ପିଙ୍କ ବି ପଲେଇ ଆସିଛେ, ଅରେଞ୍ଜ ବି ଦେଖୁନ୍, ମସ୍ତ ଅରେଞ୍ଜ, ପୁରା ସ୍ପେଶାଲ ଅରେଞ୍ଜ ଆସିଛେ। ଏଟା ହେଇ 3000 ରେଞ୍ଜରେ। ଏଟା ଗୁଟେ ଦେଖୁନ୍ 3200 ରେଞ୍ଜରେ ଏଟା। ଏଟା ସେ ଧାନ ବାଲା ଡିଜାଇନ ଯେନ୍ ଦେଖିଥିଲା। ଏଟା ଫିର୍ 3000 ରେଞ୍ଜରେ ହେଇ କଲର୍‌ରେ। ଏଟା ଦେଖୁନ୍ ଲାଇଟ୍ କଲର୍‌ରେ, ପୁରା ମସ୍ତ କଲର୍‌ରେ ଆଇଛେ ଏଟା। ଆଉ ଏଟା ରେଡ୍, ସପ୍ଟା ପରେ ବ୍ଲାକ୍, ପୁରା ସବୁ ଲେଟେଷ୍ଟ ଲେଟେଷ୍ଟ କଲେକ୍ସନ୍ ଆଇଛେ ଦେଖୁନ୍। ସବୁ ନୂଆ ଷ୍ଟକ୍ ଏଟା ଦେଖୁନ୍। ବଢ଼ିଆ କଲର୍ ଅଛେ।